መጀመር እንታይ እዩ ዝገብር? እቲ ዓሳ ልክዕ እዞም ዓሳ ኣብ ዘለዉ ብዕስለ እዮም ዝንቀሳቐሱ፣ ዝያዳ እቶም ካርፕን ትላፒያን ንብሎም ማለት እዩ። ብዕስለ ክኸዱ ከለዉ ብሓደ ወሽመጥ ወይ ከኣ በዚ ኣለዉ ኢልና ኣብ ጠርጠርናሎም ምስ ገተርናዮ፣ በዚ ንሪኦ ዘለና ምስ ኣተዉ በዚ ንፋይ ዝበሃል ኣሎ፣ ከስተንፍሱ፣ በዚ ማለት እዩ። እትሊ ለሐልፈ ወክድ፣ ሕኩመት ኤረትርያ ዲብ ኩሉ እንክራት ዐድና፣ ዲብ ዐቂብ ማይ ወትርበት እተ ክምሰልሁመ ዐባይ ከዛናት ዲብ ብንየት፣ ዮም ለአለቡ ባጅየት እንዴ አፍገረት፣ ዐባይ መሻርዕ ሐርስ ወዴት። ሓንቲ ገመድ ኣሲርና ኣብዚ፣ ካልኣይቲ ኣብዚ። ሕጂ ንሕና እዚ ተዋሂቡና ዘሎ ስልጠና ብዛዕባ ናይ ዓሳ ኮይኑ፣ ብማሕበር ተራድኦ ተባሂልና ኣብ ክልተ ንኽፈል፣ ደቂ ተባዕትዮን ማሕበር ተራድኦ ደቂ ኣንስትዮን ተባሂልና ኣብ ክልተ ተኸፊልና ኣለና ማለት እዩ። ሕጂ እዘን ማሕበር ደቂ ኣንስትዮ ተራድኦ ተባሂልና ዘለና 10 ኢና ማለት እዩ፣ እዘን ናይ ደቂ ኣንስትዮ። ሕጂ ብዛዕባ ናይ ዓሳ ጥቕምታቱን መኣዛታቱን ወጥዕናውን ምዃኑ ተመሂርና ማለት፣ ተማሂርና ኣለና ማለት እዩ። ሕጂ ብዙሕ መኣዛታት ከም ዘለዎ እውን ኣብ ጥዕናና እውን ክሕግዘና ከም ዝኽእል፣ ኣብ ናብራ፣ ኣብ ዕቤት ናብራና እውን ክሕግዘና ከም ዝኽእል ተማሂርና ኣለና ማለት እዩ። እለ ሐርስ መስኖ እግል አትናያት ገብእ ለሀለ መጅሁድ፣ ኤረትርያ ወሸዕባ መትናፍዓይ እንዴ ገአው፣ እግል ርሖም ወእግል አስዋቅ ለገብእ ፍሬ ወእተይ እግል ልትረከብ ምኑ ለገብእ ጅህድ፣ እትሊ ወክድ እሊ ዲብ መጃል ሐርስ ወእተዩ ፍገሪት ሰኔት ትትርኤ ምኑ ህሌት። ኣፍልጦ ዝበሃል ኣይነበረናን ብዛዕባ ዓሳ ሓቂ ዘረባ ሓይ። ሕጂ ግን ምስ ተማሃርና ኢና እቲ ጥቕምታቱ ንፈልጦ ዘለና ኩሉ። ልክዕ ዲጋ ክንጥቀመሉ ተባሂሉ ተሰሪሑ እዩ፣ ግን ኣፍልጦ ስለ ዘይነበረ ኣይተጠቐምናሉን ቅድሚ ሕጂ። ብሕጂ ግን ክንጥቀመሉ ስልጠና ተዋሂቡና ስለ ዘሎ ክንጥቀመሉ ኢና ከኣ። دراسة حسه شلناها دي بتاع السمك دي فوقها. درسنا حاجات كتير كده، زي السمك يشتغلوه، كيف يشتغلوه، يقلوه ويشتغلوه بالشوربة، وده شفنا كله. እሊ ኩራዕ ለሀላ ማይ ምን ሐርስ ወኬን የም ለአለቡ መናፍዕ ብቱ። ዎሮ ምን እሊ ዲእለን ለሐልፈየ ወክድ ለትረአ መናፍዕ ምን እንርኤ ዲብ መጃል ከህረበት ገብእ ዲብ ሀላ፣ ብዕድ ዲብ መጃል ሐርስ ዓሳመ መናፍዕት ቡ። ስካን አቅሊም ጋሽ በርከ ወፍንቱይ ስካን ፋንኮ ወፌስኮ፣ ሙነት ዓሳ እግል ልርከቦ፣ ምሰል ዓሰ ወአግቡይ አፍረዮቱ እተ ክምሰሌሁመ፣ ጀለቦት ወብዕድ ምስሉ ለልትጻበጥ ነሻጥ እግል ልትአመሮ ወመትነፍዐት እግል ልግበኦ ውዛረት ርዝቅ በሐር፣ ምስል እዳረት አቅሊም ጋሽ በርከ እንዴ ተዓወነው፣ ዲብ እሊ ባካት ለነብር ገቢል፣ ዓሰ ከዛናት እግል ልልመድ ምህሮ እብ ነዘር ወፍዕል እግል ለሀቦ እንቡታም ህለው። السمك الشغل حقه نشتغله وبعدين كمان نشيله ونوديه العداقة نبيع. والسمك ده كان خربان، معناها كيف يكون؟ يكون لك يديك إشارة زي خربان. كان كويس كمان تعرفه. الخربان ده ما معروف هو. كيف؟ تبع تدوسه يدخل جوا ما يمرق، ويمرق ده كان تدوسه كان يدخل ويمرق ده كويس هو. وكان ما يمرق في محله كان يداس ده معناه كعب ترجعه. والكويس كان ما معروف هو. بعيونه معروف. وبالسمين حقه ده، بالآذان حقه ده معروف هو. يكون أسود الكعب والسمح يكون أحمر. أحمر غامق يكون. ኣነ እዚ ዓሳ ቅድሚ ሕጂ እውን ፈለማይ እታ መንግስትና የመስግን፣ እዛ ዲጋ ሰሪሓትና፣ ካብኡ ከኣኒ እዛ ዓሳ ዘሪኣትና፣ ዓሳ ክንደይ 10 ዓመት ኣለዎ ነይሩ፣ ግን ብግቡእ ንጥቀመሉ ኣይነበርና። ግን ሕጂ እዛ ማሕበር እዚኣ ኸኣ ነመስግና፣ መንግስቲ ሓቲታ፣ መንግስቲ ሓጊዝዋ፣ ብፍቓድ መንግስቲ መጺኣ፣ እዚኦም ኣምሂራ መጺኦም፣ ንኸምህሩና ፍቓድ ወሲዶም መጺኦም ኣብዚ ከምህሩና እንከለዉ እዞም ደቅና ብጣዕሚ ሕጉስቲ እየ። ንሕና ወላ ዕድመ ዓቢ ደኣ ይኹን እምበር፣ ኣነ ፍቓደኛ ኢለ መጺአ ተመዝጊበ መጺአ ምስኦም ትምህርቲ ጀሚረ። ካብቲ ቀደም ዝነበርናዮ ዓሳ ልክዕ እዩ ንበልዖ ኔርና፣ ንሰርሖ ኔርና፣ ግን ወላ እንተ ሰሪሕናዮ እውን ብግቡእ ይስራሕ ኣይነበረን። እሊ ዲብ ባካት ለነብር ገቢል ምን ሐርስ ወተማም ንዋይ እንዴ ሐልፋ፣ ምስል ሐርስ ወመስኖ ሐርስ ዓሳ እግል ሰልፍ ወክዱ ልትአመር ምስሉ ለሀላ ወራታት ወነሻጥ ቱ። እሊ ዲብ ከዛናት ፈረ ለሀላ ዓሳታት ስካን መትነፍዐት እግል ልግበኦ ሌጠ እንዴ ኢገብእ፣ እግለ ዲበ አቅሊም ለሀለየ መዳይን እዚበ ነበሪት ዓሳታት መትነፍዐት እግል ልግበአ ወገቢል ኩሉ እብ ገዕባቡ እብ ሕበር ምን እሊ እብ መአዛታት ሕሩይ ስጋ መትነፍዐ እግል ልግበእ ቱ። የውዕዳ ዓሰ ምና አውለውየት ዲብ ስጋ ርኤነ ምን ገብእ፣ ምና አውለውየት ለሔሳ ዓይነት ስጋ ለልትረከብ ዲቡ ትበህለት ቱ። አወል ስጋ ናዩ ለዐሳባት ለናዩ ትሩድ ኢኮኒን፣ ክምሰለ ናይ ለሐ ወናይ አጣል ወናይ አባጌዕ ክምሰሉ ትሩድ ኢኮኒን፣ ለስጋ ናዩ ከፊፍ ትበህለት ቱ። ለስጋ እሊ እብ ቀሊል እንደ ትባሸለ፣ እብ ብዝሐ ፕሮቲን ሂኒ ዲቡ ለልትረከብ በህለት ቱ። 10 ምን 100 ፕሮቲን ምና ናይላ ዲብ ሐይዋናት ለዲብ ምድር ለልትረከብ ሐይዋናት ምኑ 10 ምን 100 ዝያደት ፕሮቲን ልትረከብ ዲቡ በህለት ቱ። እሊ ዲብ እሊ ዓሰ። ዲብ እሊ ዓሰ በህለት ቱ። አዜ ፕሮቲን ሂኒ እግል ወድ አዳም ምና አውለውየት ዲብ ስጋ ለለአትሐዜና ቱ በህለት ቱ። ካልእ መአዛታት ከማን ልትረከብ ዲቡ። ኩሎም ለመአዛታት ናይ ነብረ፣ ፕሮቲን፣ ካርቦሃይድሬት፣ ሽቤሕ፣ መዓድን ወማይ ኩሎም ዲቡ እንረክቦም በህለት ቱ። አዜ በደል ብዙሕ ነብረ ምስል እንደ አከብከ ፍሬታት፣ ሐምሌታት፣ ስጋ ናይ ሐይዋናት፣ ቤጭ፣ ሐሊብ፣ እሊ ኩሉ በደል ምስል እንደ አከብከ ተከልፋትከ ተአበዜሕ፣ ሐቴ ለዓሰ እንደ በልዐከ ምና ሌጠ እግል ትርከቡ ትቀድር በህለት ቱ። ሰበት እሊ ቱ ለደካትረ ለመክሮ እቡ። ወዲበ ኦሜጋ 3መ ብላነ መስለኒ። አይወ፣ አዜ እተ ሽቤሕ ለናዩ ሂኒ፣ ለሽቤሕ ለናዩ ዴራይ ኢኮኒን በህለት ቱ። ዲበ ደም ለናይነ እንደ ኢልትአከብ ለሽቤሕ ናዩ። Unsaturated fatty acid ለልትበህል ዲቡ ለልትረከብ በህለት ቱ። ሕፉስ ኢኮኒን ለሽቤሕ ለናዩ። ኢረግእኒ፣ ለኢራግአ ሽቤሕ ቱ ለሀለ ዲቡ። ለሽቤሕ ለዲበ ሐይዋናት ለብዕድ ለልትረከብ ሳቹሬትድ እምብሎ አውመ ለራግአ ሽቤሕ ቱ። እሊ ሽቤሕ እሊ አዜ እተ ደም ዲቡ፣ እተ አስራረ ደም፣ እግለ አስራረ ደም ጋፍሉ ከሕማማት ናይ ልብ ወደቅጥ ደም ወእሊታት ወዲ ዲብነ በህለት ቱ። እሊ ዲብ ዓሰ ለልትረከብ ሽቤሕ ላኪን ለኦሜጋ 3 ፋቲ አሲድ እምብሉ። እለ አዜ እግለ ለዓሰ እግለ ደም ለናይነ ለሽቤሕ ለናዩ ሰበት ኢረግእ ለደም ለናይነ ክም ሐደ ለትሐረክ በህለት ቱ። ሰበት እሊ ምን ደቅጥ ደም ወምን ደገት ልብ ወምን ብዞሕ ሕማማት ቱ ለካፍሕ እግልነ። ውዛረት ርዝቅ በሐር ምስል እዳራት እብ መሳዳይ፣ ዲብ ኩሉ ለድዋራት ለትፋገረው አንስ ወሰብ እግሎም ለለአትሐዜ ንዋያት ጀለቦት ምን ሸግዒ፣ እጅላብ ወሐፋዛት እንዴ ተህየበው ዲብ ወራታት ጀለቦት ፍሩራም ህለው። ዓሳታት አዜ ፊን ፊሽ ወሼል ፊሽ እንዴ ቤልና ዲብ ክልኤ እግል ንክፈሎም እንቀድር በህለት ቱ። ወክራስቴሽያንስ ልንበሎም ሀለው በህለት ቱ። እሎም አዜ ኩሎም እግላ መጅተማዕ አውመ ሄኒ እቅትሳድየን ለናፈዐካ፣ አው ዲብ እቅትሳድ ተጠውር ለለአመጽእ እግልካ፣ ምኑ እሊ ዓይነት ዓሳታት እሊ እንዴ ሐሬከ እግሉ ትበህለት ቱ፣ እግሉ ተአትፋረ በህለት ቱ። በዚ ጌርና ሕጂ ቀዳማይ፣ ካልኣይ፣ ሳልሳይ ደረጃ እዩ። እዚ ሕጂ ትካል። እላ ናይ ሰልፍ ተጅርበት ምማታ፣ እሊ ገቢል እሊ እብ ደፋዩ መትነፍዓይ እሊ እብ ብዝሔ ዲብ ከዛናት ፈረር ሀለ ዓሳታት እግል ልግባእ ክምሰል ቀድር ሸክ ይሀላ። እግልሚ ለኢሸሕጋ እግል አሳድር ሰበት ኢቀድር። ኩሉ ነገር ግቡእ ኣለዎ። ብዘይ ትምህርቲ ዝካየድ ነገር ኩሉ ጌጋ ክህልዎ ስለ ዝኽእል፣ ኩሉ ጌጋ ንሰርሖ ዝነበርና። ጠቓሚ እዩ ንብል፣ ግን ጥቕሙ እንታይ ምዃኑ ንፈልጥ ኣይነበርናን። ግን ኣብዚ ሕጂ ጥቕሙ ነጊሮምና፣ ኣሰራርሑ ነጊሮምና። ንሕና ከመይ ከም ንሰርሕ፣ ደቂ ተባዕትዮ ከመይ ገፊፎም ከም ዘምጹልና ጥቕሙ፣ ወሱ ኸኣ ብምንታይ ከም ዝበላሾ፣ ብምንታይ ከም ንዕቅቦ፣ ከመይ ጌርና ቀዳማይ ደረጃ፣ ካልኣይ ደረጃ፣ ሳልሳይ ደረጃ፣ ወሱ ከማን ዛቱ እዚ ዲጋና ክንደይ ዓይነት ዓሳ ከም ዘለዎ ቀደም ንፈልጥ ኣይነበርና። ስቕ ኢልና ዓሳ ንብል፣ ላኪን ዓሳ ሰለስተ ዓይነት ጥራይ ዘለዎ፣ እቲ ኣየር ኣብዚ ዝሰማምዖ እዘን ሰለስተ ዓሳታት ስለ ዝኾና፣ ንግዜኡ እዚ እዩ ዘለዎ ተባሂልና ተማሂርና። ረበትን ወይደረተኒ ረቀትን ትክየልተኒ። ስኒ ታሪክ ዑስቡሳ ስኒ ሕልታማ። ስናር እምብላ በሀለት ቱ፣ ስናር ሐብል እንደ ወዴከ ዲባ ትለክፋ በሀለት ቱ። እለ ስናር እለ አዜ ዲባ ተአፉሃ እተ ሾከት ለናየ በሀለት ቱ ለካን ለበልሕት ዲባ፣ ስጋ አውመ ባኒ አው አይ ሓጀት፣ ወላ ሳቡን ከማን ለልትናፍዐ ለው ሳቡነት ሰበት አንጨዋሬሕ ናብራ እንደ መስለይ ለዓሳ እግለ ግልብ ለአመጽእ። ሐቆ ሀይኒ ዲቡ ልትጸበጥ በሀለት ቱ። እሊመ አደቅ ሆክም ልትናፍዖ እበ አድረስናሆም በሀለት ቱ። ግለ አዋልድ ሄኒ፣ አዳነ ዲበ ናይለ ውላድ ትልዓልከ በሀለት ቱ። ለናይለ አዋልድመ ለዓሳ አወል ከፎ ክም ልትሐፈዝ በሀለት ቱ። ወለ ውላድመ ደርሰው ለሕፍዝ ለናዩ ምነ ከዛን እንደ ፋግረ ከፎ ክም ልትሐፈዝ። አዴ፣ ተልጅ ከፎ ተልጁ ለዓሳ። ተልጅ፣ አወል ተልጅ ወደ በሀለት ቱ፣ ከሐቆሃ ለዓሳ ከተልጅ። አይዋ፣ ዲበ ሐፋዘት አውመ ዲበ ተላጀት ከፎ ሩስሱ። ምስለ ተልጅ እሊ አድረስናሆም በሀለት ቱ። ካልእኒ ለካርባ ወለ ኢካርባ ዓሳ ከፎ ክም ፈርጉ። ክንሕምብስ ክንኣቱ ኢና። ኣብዚ ክንኣቱ ከለና ኩሉ ግዜ ኩላና ብክቢ ንኸውን ኢና። ኩሉ ግዜ ዓቢ ይኹን ኣካል ይኹን ዝኾነ ናይ ማይ ሓደጋ ኣብ ዘጋጥመና ከመይ ጌርና ነብስና ኤረትርያ ለሬመ ግንራሪብ በሐር ተውብ፣ ምናተ እሊ እግል ኩሉ ገቢል ለከፌ ወእግል ተስዲር ለገብእ ኩሉ ጅንስ ዓሳታት ምንመ በ፣ እት ብዝሓት ድወል ዲብ ከዛናት ለፈረ ዓሳታት ልሙድ ወፍቱይ ቱ። እብሊ ሕኩመት ዲእሊ ከዛናት እሊ አስክ እለ እሙር ወፍቱይ ላቱ ሰለስ ጅንስ ዓሳታት ፈረ ክምሰል ሀላ፣ እሊ ጅንስ እሊ ህዬ ምነ ፍቱይ ወሕሩይ ክምሰልቱ ምኤምረት ዓሰ ሸርሖ። ብረት ከኣኒ፣ እቲ ዓቢ እንተኾይኑ፣ እቲ ቦሎኬ እንተኾይኑ፣ ሰባብርና፣ ኣብቲ ካርቶን እንታይ ሽሙ፣ ሰንዱቕ 5 ሰንቲሜትር ዝኸውን ንንጽፍ መጀመርያ። ድሕራይ ልዕሊኡ እቲ ዓቢ ዓሳ። ንእሽተይ ዓሳ ብታሕቲ እንተጌርና ክጭፍልቑ ስለ ዝኾነ፣ እቲ ዓሳ ቁሩብ እንተዘጨፍልቑ ባክቴርያ ከእቶ ስለ ዝኾነ፣ እሙቲ ካልእ ከበላሹ ስለ ዝኾነ፣ እቲ ዓቢ ታሕቲ ድሕራይ ከኣኒ ብልዕሊኡ በረድ እቲ ዓሳ ዝኸድን። ግን እቲ ፈለማይ 5 ሰንቲሜትር ክኸውን ዘለዎ። ድሕራይ ከምኡ እንዳገርና ኣብ መጨረሻ ከኣኒ 5 ሰንቲሜትር ዝኸውን ቁመት ዘለዎ በረድ ከንዓጽዎ ኣለና። ድሕራይ እንሻላ ሃይኮታ ዶ ተሰነይ ዶ ምስ ኮን ቦታ ሒዝናዮ እሊ ወራታት እሊ ዲብለ በዝሐ አቃሊም ዐድነ ወፍንቱይ ዲብ አቃሊም ዐንሰበ፣ ጋሽ በርካ እተ ክምሰልሁመ ዲብ አቅሊም ግብለት ገብእ ለሀላ አትአማር ወተእሂል ገቢል መትነፍዓይ ክምሰል ገብእ ሸክ ለለአወዴ ኢኮን። ዲብ ጨንፈር ውዛረት ርዝቅ በሐር ዞበ ጋሽ በርካ እሸቅል ህሌኮ። ያኒ አዴ ዲብ ምሕዳር ከባቢ ፋንኮ እግል ሰልጣና ንከብት ለመጽአነ ተእሂል በሀለት ቱ። እሊ ተእሂል እሊ ህኒ፣ እግል 10 ውላድ ወ10 አዋልድ ናይ ፋንኮ ወእተ ክምሰልሁመ ናይ ፊስኮ በሀለት ቱ። አደ አነ ለሀይቡ ለዐልኮ እባ ለሸበከት ለዓሳ ነአፈግር ቡ በሀለት ቱ። እሊ ጊልኔት ለእምብሉ ቀፎ ልትላከፍ ወቀፎ ፈግር ወለዓሰ ምኑ ቀፎ ፈግር ቱ ለእግሉ ሀይበ ዐልኮ በሀለት ቱ። ዲብ እሊ ለሀብኩ ህኒ ለደራሰ ኩሎም ንየት ለብኦም ወእብ ንየት ሰኔት ደርሰ ለዐለው በሀለት ቱ። አወላይ ሀደፍ ናይ እሊ ውዛረት ርዝቅ በሐር ዲብ እሊ ዞባ ጋሽ ባርከ አው እት ክለን ዞባታት፣ እግላ ምና በሐር እንዴ ሬመው ለልትረከብ መጅተማዕ መትናፈዓይ ናይ ዓሰ እግል ልግበእ፣ ወለዓሰ ለነብረ ዓሰ እብ ቀሊል እግል ልርከብ ወፕሮቲን እብ ቀሊል እግል ልርከብ እንዴ ትበሀላ ትበሀለት ቱ። ክመ ክነ ነአምረ ህይነ ለካዛናት ለናይነ፣ ለሀደፍ ለናየን አወል እግላ ሐርስ ምኑ እንዴ ዘርአው እግል ልሕረሶ በሀለት ቱ። ካልኣይ ሀደፍ ህይኒ ለመጅተማዕ እግል ልስቴ ምኑ፣ ሐይዋናት ከማን እግል ልስቴ ምኑ በሀለት ቱ። ለሳልሳይ ሀደፍ ህይኒ እሊ እብ ውዛረት ርዝቅ በሐር ዲብ ዞባታት ገብእ ለሀለ በሀለት ዓሰ እንዴ ትፋረ ዲቡ፣ ለምና በሐር ረዪም ለሀለ መጅተማዕ መትናፈዓይ ናይ ዓሰ እግል ልግበእ በሀለት ቱ። አዜ ምን እሊ ሀደፍ እሊ 2008 ዲብ እሊ ዞባ ጋሽ ባርካ ዝርአት ናይ ዓሰ ተአንበታ ወዓሰ ትዘርአ። ወቀደም አዜ መራቀበት ዲብ ሚ ባጽሕ ሀለ ለዓሰ፣ እብ አማን ፈረ ሀለ ዲቡ ሚ ሀለ መራቀበት ወእግሉ ወዱ ዐለው በሀለት ቱ። ካልእኒ እግል ጀርቤ፣ እግለ መራቀበት ቅፎቱ፣ እግል ጀርቤ ገፎ ዐለው። ገፎ ወብዲቡ ለከዛን ወክለይ ብዲቡ ልርኡ በሀለት ቱ። እምበል እሊ ህይኒ፣ ለዓሳ ህይኒ ለንዛርአም ዐለው ክለን ሀለየ ሚ ሀለየ። አደ ሰለስ ዓይነት ዓሳት ዲብ እለን እግል ለዘርአው በሀለት ቱ። ካትፊሽ እምብሉ ኦሮ፣ ካልኣይ ህይኒ ቲላፒያ እምብሉ፣ ሳልሳይ ህይኒ ካርፒ እምብሉ፣ ኦሮት ሀለ ከማን ራብዓይ ላቢዮል እምብሉ በሀለት ቱ። እሊ እትለ ምን በሐር ለልትጀለቦ ምን ከዛናት ለልትረከብ ዓሳታት አስዋቅ እግል ሀወኖት ገብእ ለሀለ መጅሁድ ፍገሪቱ ዲብ እሊ ቅሩብ ወክድ እሊ እግል ልትረከብ ክምሰል ቀድርመ ልትአከድ። ገሌ ቅያር እንተ ገይሩ ሱቕ ኢልና ሒዝናዮ ድሕር ኣብ ኢድና ካይበላሾ እቲ ጥዑይ ነምበር ዋን ዝኾነ ርኢና በቲ ተማሃርናዮ ደረጃታት ዘርአዩና ሓዲና ንወስድ ድሕራዩ ከዓ ሰሪሕና ንሸጦ ወይ ከማን ዓሺግና ንተሰነይዶ እቲ ዓቢ ሓንቲ ሰሙን እዩ ዝጸንሕ ኣብ በረድ ኢሎምና። እተን ናእሽቱ ከኣኒ ክልተ ሰሙን ንኸጸንሓ ከማን ይኽእላ እየን ኢሎም። ስለዚ እቲ ዓቢን እቲ ንእሽተን ከኣ ብሓንሳብ ኣይትሓውስዎ። ብሓንሳብ እንተሓዊስኩሞ እቲ ስብሒ ስለ ዘለዎ ቀልጢፉ ክበላሾ ስለ ዝኽእል ነቲ ካርብን ቲላፒያን የበላሽዎ። እቲ ዕድመ ክልተ ሰሙን ክጸንሕ ዝግብኦ ዝነበረ ስኒ ኣብ ሓንቲ ሰሙን ምስቲ እንታይ ሽሙ ምስቲ ኣብ ሸነኽ ክበላሾ ስለ ዝኽእል እቲ ስቡሕ ስለ ዝኾነ የግድን በበይኑ በብዓለቱ ፈሊኹም ክትእክብዎ ኣለኩም ኢሎም። እት ቅሩብከ ለሀለ አርዛቅ ዲብ መዓለ ሐቆ ለየአውዐልካሁ ክል ዶል ቴኒ ለብካቱ አብካት እት ለሐውን ወእት ልድዕፍ ገይስ። ምን ሕድት ብዝሕት ምን ሰረት እሳስ ሰበት ትትከለቅ፣ እሊ ለሀለ አብካት እንዴ ሐሰስና፣ እት መናፍዕና የአውዐልናሁ ምን ገብእ፣ ሐረ ክምሰል ሐልፌና ትዕስ እት ደንግብ ሴመ ናፍዕ አለቡ። ለበገስ አዜ ቱ። እሰን ከኣኒ እታ ሓንቲ ቲላብያ ትበሃል፣ እቲ ካርብ እታ ሳልሳይቲ ኣብ ሸነክ። እዚኦም ኣምሂሮምና። እቲ ኣብ ጸሓይ እንተ ጌርናዮ፣ ኣብ ዘይምቹእ ኣየር ቦታ፣ ኣብ ሙቐት፣ በዚ ክዕቀብ ስለ ዘይክእል፣ የግድን ክወጹ እንከሎ ከማን እቶም ደቂ ተባዕትዮ ክወፍሩ እንከለዉ፣ የግድን ምስኦም በረድ ሒዞም ክኸዱ ኣለዎም። በረድ ሒዞም ከውጽኦም ከለዉ ብግቡእ ኣቐሚጦሞ ናባና የምጽዎ። ንሕና ከኣኒ ርኢና ከኣ ንቕበሎ። ምኽንያቱ እቲ ዝጠቅምን ዘይጠቅምን ስለ ዘምሃሩና። ናይ ሰልፍ ተጅርበት እሊ ገብእ ለሀላ ተእሂል እብ ሑዳም እንቡት ምንመ ሀላ፣ ዲብ ብዕዳም እንዴ ለዔት ወአትዐዴት ንኡሽ ወዐቢ እት ለአለሐዘ ወክድ ውኢን፣ ክምሰል ምራድ ዓሳሁ እንዴ ጃቀፋ ምን አፌቱ ሙነቱ ታመት ወመኣዛታት ካፊ ክምሰል ረክብ ገብእ ለሀለ መጅሁድ ቱ። ስካን መትናፍዐት ወመፍርየት ጋብኣም ክምሰል ህለው ኖሶም ለሸህደው እቡ ሰማዕ በሲር ቱ። ስኒ ታሪክ ዑስቡሳ፣ ስኒ ሕልታ ማጋሳይ፣ አምበሬቴ አስበሬ። አዜ ኢንተንሲቭ ገብአ ምን ገብእ፣ ኩሉ ሐንቲ መርሐቅ ዐባትካ ቱ። አዜ ሙምክን ባስከት ዐባይ እንዴ ወዴካ፣ ዲባ ብዙሕ ዓሳት አቴ፣ ወለ ነብረ ኖሂ እብ ገበይ ናይከ ተአትየ ዲቡ በህለት ቱ። ካልእ ከማን ኦክስጅን ከማን ለአትሐድዩ። ብዝሕ ተአተ ህሌከ፣ ብዝሕ ዓሰ እግል ጠፋር ተሐደ ህሌከ፣ ዕዳጋ ብዙሕ እግል ትርከብ በህለት ቱ። አዜ እሊ ሐንተ መራቀበት ናይከ ሰበት ቱ፣ ኦክስጅን ከማን እብ ጀነሬተር ቱ፣ አውመ ሄኒ ኤሬተርስ እምበለን እግለን እንዴ ትናፈዕከ፣ ለኦክስጅን ዲቡ ህይ ወዲ በህለት ቱ፣ ዲበ ባስከት። አዜ እሊ ሐንተ መራቀባትከ አይ ሓጀቱ። ለሴም ኢንተንሲቭ ገብአ ምን ገብእ፣ ገሌሁ ራቅቡ፣ ሙምክን ለነብረ ትራቅቡ እግሉ ተህይቡ ተ፣ ወላ ለሄኒ ፍተሕ ትወዲ፣ ሙምክን ባስከት ዲብ እርድ ተሐፍረ፣ ከመራት ዓይነት ወድያ በህለት ቱ፣ ዲቡ ተአትዩ። ኤክስተንሲቭ ገብአ ምን ገብእ፣ ላኪን እብ ጠቢዐት ቱ ለነብረሁ ወእየ ሓጀቱ በህለት ቱ። አዜ ለኢንተንሲቭ ብዙሕ እተይ እግል ትርከብ ገድር፣ ዲብ ሕንኮተት አካን በህለት ቱ። ለኤክስተንሲቭ ላኪን ለእተይ ናይካ ለውሕድ በህለት ቱ። እግልሚ አየ ሓጀቱ ኢትራቅብ እግሉ። ሕድ እግል ልብላዕ ገድር፣ ገሌሁ ህኒ እብ ርስሐት ናይላ ክስሐ ናይላ ድዋር እግል ልክረብ ገድር። ከሚጋ ዐድን ኩራ ስኒ ባዶ ሐይታይ ባዶ አድሑክ ወሊታ። ባዶ አድሑክ ተንበድም ረበትን ወይዳላተኒ ረዓትን ትክየልተኒ። ስኒ ታሪክ ዑስቡሳ፣ ስኒ ሕልታ ማዳሳይ፣ አምበዴቴ አስበዴ። ያለይ ሚጋዕሰላይ፣ ጀሚጋዕ ለክሚሳ፣ ያለይ ሚጋዕሰላይ። ምስልካ ተአመጹ በዲርካ እዱሉይ ጸንሕ በህለት ቱ። ምን ልትገደር ዋላ ዲበ ማይከ እንተ ግትተልጁ ብዲብከ ዳተ ተተልጅ፣ አወል ተልጅ ወደ ከአኳ ዓሰ ከተልጅ ከዓሰ ከአክርብ ተልጅ ገፍሉ በህለት። ሀዴ እሊ እተ ማዩ ትወድዩ ምን ልትገደር እተ ጀልበትከ እንተ በህለት ቱ። እለ ሐቀ ኢገደርከ ሄኒ እተ ምድር ክም መጽአከ ዲብ ጽላል እንደ ከሬካሁ ለዓሰ ዲብ ወክድ ሐጪር ዲበ ተልጅ ትተልጁ ብዲብከ በህለት ቱ። ሐቆ ተላጀ አደ ለውላድ እስከ ተለጀወት ወእሊ ትበህለት ቱ ለዶር ናዮም። ሐቆሁ ዲበ አንሳት ነስኡ በህለት ቱ። ለአንሳት ሄኒ፣ አደ ክምሰለ ሄነ ሐስባመ ለህሌና ለዓሰ እንደ ሸጋያ፣ ክምሰለ ገበይ ለዕዳገ ረክበ እበ በህለት ቱ። አው እንደ ሸገያሁ፣ እንደ አንደፈያሁ፣ ክም ጠለባት። ክም ጠለባያ በህለት ቱ። ለዘቡን ክም ጠልበዩ ምነን። አድመ አድረስናሃን ሄተን፣ ለዓሰ ክምሰለ እግለ ውላድ ለደርሰወ ለካርበ ወለኢካርበ እግል ለአምረ። ካልእ ኢኒ፣ እምበል እለ አደ ለካርበ ወለኢካርበ ፈርገ ሐቆሀ ለአንደፎት ለናዩ። ምን ጅዋ ለርስሐት ለናዩ በህለት ለንዋያት ተከብድ ኮለ አፋግራ። ለቀርበት ለናዩ ሄነ ሐርፋፊት ገብአት ምን ገብእ ቀፎ ክም ቀርፋሃ። ካልእ ለስጋ ምነ ዐጭሞታት ከማን ቀፎ ፈንትያሁ። ፊሌት ኢንብለ ደሊ ጽብሐት በህለት ቱ። ለጽብሐት ለናዩ ቀፎ ክም ጸብሐሁ። ምስል እምበል እሊ ሄኒ ለናብረ ለናይለ ዓሰ ቀፎ ክም ሻጌሃ በህለት ቱ። እምበል እሊ ሄኒ ለጸባዕ ለናይለ ዓሰ ከማን ዳርሰያሁ መአዛታት ለናዩ እግልሚ ናፌዕ እግልሚ እግለ መጅተማዕ ህተን መሰል እንደ ገብአያ እግለ መጅተማዕ እንደ አፍሀመያሁ እግል መትናፍዓይ ናይ ዓሰ እግል ልግበእ በህለት ቱ። ናፌቶም ርዝቅ ዓሰ ከዛናት ለሐንፍሎ ለህለው ስካን ጣዕሙ ወለዘቱ ዶል ለአዳብሮ፣ እብ ክል ጅንስ እንዴ ሸቀው ዶል ልትመወኖ፣ እት ሐያቶም ለመጽእ ተቅዪር አክል አዩ ክምሰልቱ ምን ዎሮ ኢበዴ። እት ቅሩብከ ለህለ ርዝቅ እንዴ ሓለፍከ፣ እት እደይ ብዕዳም ለህለ ዶል ተትቃምት ለትኬለመ ሕውነ ወሕመቅ ቱ። ገቢል ኤረትርየ ሕሳል ለለጸብጥ ለሐዜ ዲኢኮን፣ ኖሱ ለዋሌ ወረስ ቀደም ለልሄርር ክምሰልቱ ታሪክ ለልሽህድ እበ አማን ተ። ስኒ ታሪክ ዑስቡሳ፣ ስኒ ሕልታ ማዳሳይ፣ አምበዴቴ አስበዴ።